ལ་དྭགས་སི་གནས་ཚུལ་གཟིགས་མཁན་ལྷན་རྒྱས་ཚང་མ་ལ་ཇུ་ལེ། དེ་རིང་གནས་ཚུལ་གུན་དང་པོ་ང་པད་མ་རོན། ཚང་མའི་སྔོན་ལ་གནས་ཚུལ་ཁག་ཅིག་གུན། ལ་དྭགས་ལ་རྟེན་གཞི་ཅན་ཡར་རྒྱས་ཁྱོང་ཅེས་སི་ཕིའ་ Mission Organic Development Initiative དང་ Green House འཆར་གཞི་འགོ་འཛུགས་རྟེན་འབྲེལ་ལ་དྭགས་སི་ལེཕ་ཊེ་ནེནཊ་ག་ཝར་ནར་རི་མཛད་དེ་ནོག། ལ་དྭགས་སི་ནང་ང་ཀོ་ཝིཌ་19ནི་ནད་པ་རྒྱལ་ཅེས་སི་ཚད་82་སི་ཀ་ལེབས་ཏེ་ཡོད་དེ་ནོག། ཡང་བི་ཇེ་པི་ཇེ་ནེ་རལ་སེ་ཀྲེ་ཊ་རི་རམ་མ་དྷབ་ལ་དྭགས་སི་ཞག་གསུམ་མི་གཟིགས་སྐོར་མཛད་དེ་འཇིག་བཏང་ནོག། ཀ་ས་ད་གནས་ཚུལ་གུན་ཞིབ་གསལ་དང་མཉམ་པོ། ལ་དྭགས་གཞུང་མངའ་སྡེའི་ལེཕ་ཊེ་ནེནཊ་ག་ཝར་ནར་ཨར་ཀེ་མ་ཐུར་རི་ Mission Organic Development Initiative དང་ Green House འཆར་གཞི་འགོ་འཛུགས་རྟེན་འབྲེལ་མཛད་དེ་ནོག། འི་འཆར་གཞི་བརྒྱུད་དེ་ལ་དྭགས་སི་ནང་ང་རྟེན་གཞི་ཅན་ཡར་རྒྱས་ཁྱོང་ཅེས་སི་དམིགས་གཞི་བོར་ཏེ་ཡོད་དེ་ནོག། ཨིན་ན་དུས་ལ་སྐུ་ཞབས་ཨར་ཀེ་མ་ཐུར་རི་ལེ་དང་ཀར་གིལ་རྫོང་ངི་རང་སྐྱོང་ཚོགས་པའི་ཁག་དང་ལས་འགན་གུན་ནི་སྐོར་ལ་གྲོས་བསྡུར་མཛད་དོག། འི་དུས་སྐུ་ཞབས་མ་ཐུར་རི་རང་སྐྱོང་ཚོགས་པ་གཉིས་ཀ་བརྒྱུད་དེ་བ་ཇེཊ་གུན་ཆ་ཚང་ལག་ལེན་ནི་ནང་ང་ཁྱོངས་ཏེ་ལ་དྭགས་སི་མི་མང་གུན་ལ་ཕན་ཐོགས་མང་ཤོས་ལེབ་བཅུག་ཅེས་ལ་ཤུགས་སྐྱེད་པ་མཛད་དོག། Mission Organic Development Initiative ལ་དྭགས་སི་ནང་ང་ལག་ལེན་ནི་ནང་ང་ཁྱོང་ཅེས་ལ་གཙོ་གཞུང་ངི་བྱེ་བ་500འི་དངུལ་གྲོགས་སལ་ཏེ་ཡོད་དེ་ནོག། འི་འཆར་གཞི་བོ་ཁག་གསུམ་བཅོས་ཏེ་ལག་ལེན་ནི་ནང་ང་ཁྱོང་ཅེས་ཨིན་ནོག། ཁག་དང་པོའི་ནང་ང་སྒམ་ཡུལ་66་ཨོར་གེ་ནིག་བཅོ་ཅེས་ཨིན་ནོག། ཁག་གཉིས་པའི་ནང་ང་སྒམ་ཡུལ་85དང་ཁག་གསུམ་པའི་ནང་ང་སྒམ་ཡུལ་90འི་ནང་ང་ལག་ལེན་ནི་ནང་ང་ཁྱོངས་ཏེ་སྤྱི་ལོ་2025ཚུགས་པ་ལ་དྭགས་གང་པོ་རྟེན་འབྲེལ་ཅན་ནི་ཞིང་པ་བཅོ་ཅེས་སི་དམིགས་གཞི་བོར་ཏེ་ནོག། ལ་དྭགས་རང་སྐྱོང་ཚོགས་པའི་འདེམས་བསྐོ་ཆ་སང་སྔོན་ལ་བི་ཇེ་པི་ཡུལ་ལི་ལྡན་ནི་དྲུང་ཡིག་རམ་མ་དྷབ་ལེ་འ་ཞག་གསུམ་མི་གཟིགས་སྐོར་ལ་ལེབས་ཏེ་ཡོད་དེ་ནོག། དེ་རིང་གཟའ་ཉི་མའི་ཞག་ག་ཁོང་ངི་བི་ཇེ་པི་དབུ་སྐྱོང་གུན་དང་མཉམ་པོ་ཚོགས་པ་བོ་ད་མཛད་དེ་ནོག། ཚོགས་པའི་ནང་ང་མེམ་བར་པར་ལི་མེནཊ་འཇམ་དབྱངས་ཚེ་རིང་རྣམ་རྒྱལ་ལའང་ཐུགས་ས་མཛད་དེ་ནོག། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་རྒྱལ་པོའི་དབང་རྒྱལ་གཙོས་པའི་འཛིན་སྐྱོང་དང་སྤྱི་འཐུས་ལྷན་རྒྱས་གུན་དང་མཉམ་པོ་ཞལ་འཛོམས་མཛད་དེ་ནོག། འི་དུས་སྡེ་དཔོན་ནི་རང་སྐྱོང་ཚོགས་པ་བརྒྱུད་དེ་ས་ཞིང་ཡར་རྒྱས་དང་འབྲེལ་ཏེ་ལས་སའི་སྲོལ་ཁན་ནི་སྐོར་གུན་ཤད་ད་མཛད་དོག། ཨིན་ན་དུས་ལ་ཁོང་ངི་ལ་དྭགས་ལ་སྤེ་ཤལ་ཌེ་ཝེ་ལོབ་མེནཊ་པེ་ཀེཇ་སལ་ཅེས་པོ་གཙོ་གཞུང་ང་ཐུགས་རྗེ་ཆེ་ཞུ་བ་མཛད་དོག། ཞལ་འཛོམས་མི་སྐབས་བི་ཇེ་པི་དྲུང་ཡིག་རམ་མ་དྷབ་བི་གཙོ་གཞུང་ངི་སྦྱིན་བདག་མཛད་ཁན་ནི་འཆར་གཞི་གུན་དང་ལ་དྭགས་ལ་དབུས་གཞུང་མངའ་སྡེ་ཚད་བཏང་སྟེ་སྟིང་ནེ་བཏང་ཁན་ནི་སྐོར་གུན་གྲོས་བསྡུར་མཛད་དེ་ནོག། སྟིང་ནེ་བི་ཇེ་པི་བི་ཌི་སི་དང་སྡེ་དབུ་སྐྱོང་གུན་བི་ཇེ་པི་རྫོང་ངི་ཁྲི་པ་རྡོ་རྗེ་དབྱངས་ཕྱུག་གི་དབུ་བཞུགས་སི་ནང་ང་སྐུ་ཞབས་རམ་མ་དྷབ་དང་ཐུག་ག་མཛད་དེ་ནོག། འི་དུས་ནུབ་ར་དང་ཟངས་དཀར་ལ་རྫོང་ངི་ཚད་སལ་ཅེས་སི་འདོད་དོན་ནི་ཀ་གྲོས་བསྡུར་མཛད་དེ་ནོག། འི་དུས་སྡེ་དབུ་སྐྱོང་གུན་ནི་རང་སྐྱོང་ཚོགས་པའི་འདེམས་བསྐོ་གུན་སྣང་ངི་ནང་ང་བོར་ཏེ་འི་འདོད་དོན་གུན་རྩ་ཅན་ཨིན་ཁན་གུན་ནི་སྐོར་ལ་ཤད་ད་མཛད་དོག། ཀར་གིལ་ལི་བི་ཇེ་པི་དབུ་སྐྱོང་གུན་ནི་ཐུགས་སྡེ་ཞིག་ཧ་ཇི་ཨ་ན་ཡད་ཨ་ལི་དབུ་བཞུགས་སི་ནང་ང་ཐུགས་ས་མཛད་དེ་ནོག། འི་དུས་ཀར་གིལ་རྫོང་ངི་འདོད་དོན་དཔེར་ན་ཟོ་ཇི་ལ་གྱང་ཁུང་ཕུ་ཅེས་སི་ས་ཞིང་ངི་ལས་མགྱོགས་པ་སྒྲུབ་བཅུག་ཅེས། ཀར་གིལ་ལི་གནམ་གྲུ་ཐང་ངི་རན་ཝེ་མང་ང་རྒྱ་ཅན་བཅོ་ཅེས་དང་སི་ཝིལ་ལི་གནམ་གྲུ་སྲུལ་ཅེས་གུན་ཐེ་ཏེ་ནོག། ཕྱོགས་གཞན་ཞིག་ནེ་ལ་དྭགས་སི་ཁམས་བདེ་ཞབས་ཏོག་སི་ངེས་སྟོན་པ་ཌོག་ཊར་ཕུན་ཚོགས་དབང་ཕྱུག་གི་དབུ་བཞུགས་སི་ནང་ང་ཚོགས་པའི་ནང་ང་ཐུགས་ས་སྐྱོད་ཁན་གུན་ནི་སེམ་པལ་གུན་ཀོ་ཝིཌ་19ནི་བརྟག་དཔྱད་དི་ཕིའ་ལེན་ཏེ་ནོག། What time, sir? What time, sir? དེ་རིང་ཏེ་ནེ་རམ་མ་དྷབ་ཇི་ང་དང་ནེ་ཤ་ནལ་ཇེ་ནེ་རལ་སེ་ཀྲེ་ཊ་རི་ནང་ཏེ་ནེ་ཡུ་ཊི་ལ་དྭགས་ཀྱི་ཨིན་ཅརཇ་གོ་ཝར་མེནཊ་ཅོ་ཅེས་སི་ཏེ་ནེ་ཁོང་ལ་དྭགས་ལ་སྐྱོད་དེ་ནོག། ཁོང་དེ་རིང་སྐྱབས་སྐྱོད་དེ་སྟིང་ནེ་ཀའུན་སི་ལར་མཉམ་པོ་བི་ཌི་སི་མཉམ་པོ་ཏེ་ནེ་པ་མན་ཌལ་པྲེ་སི་ཌེནཊ་མཉམ་པོ་ཌིས་ཊིཀ་གི་ཨེག་ཛེ་ཀུ་ཊིབ་མཉམ་པོ་པར་ཊི་སྐོར་ལ་ཡང་ཏེ་ནེ་ང་དང་ཧིལ་ཀའུན་སིལ་སྐོར་ལ་ན་ཡུ་ཊི་སོ་མའི་སྐོར་ལ་ང་དང་སོ་མ་ཐོབ་ཁན་པའི་ནང་ཏེ་བོའི་ནང་ཀ་ཟུག་ཀ་ཟུག་ལ་ཞིག་འདུག་ཏེ་བོའི་ཇའི་ཟ་ནེ་ན་ལ་ཁོང་སྐྱོད་དེ་ནོག། ཧར་པོག་མང་པོ་ང་དང་མི་ངོན་ལ་ཡུ་ཊི་སོ་མ་བའི་ནང་ང་ཡ་ཇམ་མུ་ཀ་ཤི་མིར་ན་བེས་ཏེ་སྟིང་ནེ་ཀའུན་སིལ་ནང་ང་ང་དང་སོ་མ་ཅ་ལག་སོ་མ་ཅིག་མཉམ་པོ་ཏེ་བོའི་ནང་ང་ཅ་ལག་མ་དགོས་འདོམས་ཁག་ཅན་ཚང་མ་ཀ་ཟུག་ག་ང་དང་སེལ་ཉན་ཅེས་འདུག། ཏེ་བོ་ཧོམ་མི་ནིས་ཊྲི་ནང་མཉམ་པོ་མཇལ་ཏ་སལ་ཏེ་ཏེ་ནེ་ང་དང་ཀའུན་སིལ་ཀ་ཟུག་ག་འཇོག་ལྡེ་ཅོ་ཅན་སིང་ཀྲོ་ནའིཛ་ཅོས་ཏེ་ཀའུན་སིལ་ནང་ཡུ་ཊི་བོ་མ་ལྡེ་མོ་ཅོས་ཏེ་སྲུལ་ཅེས་དང་མཉམ་པོ་ཏེ་ནེ་པར་ཊི་བོ་ད་ཡུ་ཊི་ང་ཞའི་ཡུ་ཊི་སི་ཊེཊ་ཚུ་ལ་སི་ཊེཊ་པྲེ་སི་ཌེནཊ་བདམས་ཏེ་ཏེ་ནེ་མ་བ་ཟབ་ས་ནང་མཉམ་པོ་སྲུལ་ཅེས་སི་སྐོར་ལ་དེ་རིང་ཉི་མ་ཚེ་རེ་སོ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 ་ང་དང་ཌེ་ལི་གེ་ཤན་མཉམ་པོ་མཇལ་ཏ་སལ་ཏེ་ནོག། ལ་དྭགས་སི་ནང་ང་ཀོ་ཝིཌ་19ནི་ཨེག་ཊིབ་ཀེས་178་ཡོད་དེ་ནོག། འི་བོ་ནང་བཞིན་ལེ་རྫོང་ངི་ནང་ང་ནད་པ་87དང་ཀར་གིལ་རྫོང་ངི་ནང་ང་ནད་པ་91ཡོད་དེ་ནོག། དག་ས་ཚུག་པ་ལ་དྭགས་སི་ནང་ང་ཀོ་ཝིཌ་19ནི་ནད་པ་1005ངོ་རྟགས་ཆ་ཁན་ནི་ནང་ནེ་826རྒྱལ་ཏེ་ནོག། འི་བོ་དང་མཉམ་པོ་ལ་དྭགས་སི་ནང་ང་རྒྱལ་ཅེས་སི་ཚད་82་སི་ཀ་ལེབས་ཏེ་ནོག། ལེ་རྫོང་ངི་ནང་ང་དག་ས་ཚུག་པ་ངོ་རྟགས་ཆ་ཁན་ནད་པ་291གི་ནང་ནེ་ནད་པ་203རྒྱལ་ཏེ་ནོག། ཡང་རྫོང་ངི་ནང་ང་རྒྱལ་ཅེས་སི་ཚད་70འི་ཀ་ཡོད་དེ་ནོག། ཨིན་ན་ཙོགས་ལ་ ཀར་གིལ་རྫོང་ངི་ནང་ང་དག་ས་ཚུག་པ་ཀོ་ཝིཌ་19ནི་ནད་པ་ངོ་རྟགས་ཆགས་མཁན་714འི་ནང་ནེ་ནད་པ་623རྒྱལ་ཏེ་ནོག། འི་བོ་དང་མཉམ་པོ་ཀར་གིལ་རྫོང་ངི་ནང་ང་ནད་པ་རྒྱལ་ཅེས་སི་ཚད་82སི་ཀ་ལེབས་ཏེ་ནོག། ཀོ་རོ་ན་བྷའི་རས་སི་བེག་སིན་ཨོ་གསྟ་ཚེས་15ཚུག་པ་གྲུབ་བཅུག་ཅེས་སི་ཚེས་གྲངས་སྤེལ་ཅེས་དང་མཉམ་པོ་ཟེར་རན་བིང་སྟེ་ཡོད་མཁན་ནི་སྐོར་ལ་ICMR་ཡང་ན་Indian Council of Medical Research་སི་ཕྱོགས་ནེ་ཁོང་རང་ངི་ཞུ་ཟ་སྤེལ་ཏེ་འི་ཐོག་ག་གསལ་པོ་མཛད་དེ་ནོག། ICMR་རི་ཤད་ད་མཛད་ཅེས་ལ་འཛམ་གླིང་སྤྱིའི་ལྡན་ནི་སྒྲིག་ཁྲིམས་ནང་བཞིན་ཕཱསྟ་ཊེག་བེག་སིན་ཅོ་ཅེས་ཨིན་ནོག། ICMR་རི་ཤད་ད་མཛད་ཅེས་ལ་བེག་སིན་ནི་པྲི་ཀླི་ནི་ཀལ་ལི་བརྟག་དཔྱད་པོ་ཕྲངས་པོ་ལུས་ཏེ་ནོག། ཡང་མི་གུན་ནི་ཀ་བརྟག་དཔྱད་དང་པོ་དང་གཉིས་པ་ཅོ་ཅེས་པོ་ལུས་ཏེ་ནོག། དབུས་གཞུང་ནང་པའི་རིག་གནས་མཐོ་སློབ་ཁང་ངི་སློབ་སྦྱོང་གུན་ཡུལ་དང་འཛམ་གླིང་སྤྱིའི་ལྡན་ཚུག་པ་མཛད་དེ་འཇིག་བཏང་ནོག། འི་མཐོ་སློབ་ཁང་ངི་ཕྱོགས་ནེ་ཨོན་ལའིན་བརྒྱུད་དེ་ལག་ཁྱེར་རི་སློབ་སྦྱོང་བཏང་ཅེས་འགོ་འཛུགས་སོང་སྟེ་ཡོད་དེ་ནོག། སློབ་སྦྱོང་དང་པོ་བོ་ཊི་སྐད་ཡིག་དང་རིག་གཞུང་ངི་སྐོར་དང་སློབ་སྦྱོང་གཉིས་པ་ནང་པའི་ཆོས་སི་སྐོར་ལ་སལ་ལེ་འཇིག་བཏང་ནོག། ཟླ་གསུམ་མི་རིང་འི་སློབ་སྦྱོང་གཉིས་ཀ་ཇུ་ལའི་ཚེས་1ནེ་ཕར་ལ་འགོ་འཛུགས་སོང་སྟེ་ཡོད་དེ་ནོག། འི་སློབ་སྦྱོང་གཉིས་ཀའི་ནང་ང་རང་ཡུལ་དང་ཕྱི་རྒྱལ་ལི་ཡུལ་ནེ་སློབ་ཕྲུག་གུན་ནི་ཁག་ལེན་ནེ་འཇིག་བཏང་ནོག། ཀོ་ཝིཌ་19ནད་ཡམས་མི་བྱས་ཏེ་སློབ་གྲྭ་ཁང་སོ་སོའི་ནང་དེ་ནེ་འཛིན་གྲྭ་གུན་ག་ཟུག་སྔོན་མ་གུན་འགྲུལ་ལ་དེ་ན་ཙོགས་ག་འགྲུལ་མ་ཐུབ་པ་ཨིན་ནོག། དེ་ནེ་ཨིན་ན་བ་ས་དེ་ང་ལེ་ད་ལོ་2020ན་CIB་སི་ཨོན་ལའིན་ཀོར་སི་གཉིས་འགོ་འཛུགས་བཅོས་པིན། དེ་བས་ན་བོ་ཊི་སྐད་ཡིག་གི་སྐོར་ལ་ཡོད། དེ་ནེ་གཉིས་པ་བོ་ང་ཅི་བུ་དི་ཛམ་མི་སྐོར་ལ་ཡོད། གཉིས་པ་དེ་ནེ་བུ་དི་ཛམ་བོ་ང་ཅི་ཨིང་ལིཤ་མི་ཌི་ཡམ་ནང་བོར་ཏེ་ཡོད། འདི་ཞག་ཀོར་སི་ང་ཅི་ཨེཌ་མི་ཤན་ལེན་པ་ནེ་བ་དག་ས་ཚུག་པ་སློབ་ཕྲུག་མང་པོ་ཞིག་གི་དེ་ནེ་འི་བས་ན་ཨེཌ་མི་ཤན་ལེན་མཁན་ཡོངས། འི་བས་ན་ལ་དྭགས་པ་སློབ་ཕྲུག་གང་ཡོད། རྒྱ་གར་རི་དེ་ནེ་ཁག་སོ་སོ་ནེ་ཕེབས་མཁན་ནི་དེ་ནེ་སློབ་ཕྲུག་གང་ཡོད། དེ་ན་ཙོགས་ཕྱི་རྒྱལ་ཁག་ནེ་ཕེབས་མཁན་ནི་སློབ་ཕྲུག་གང་མང་པོ་ཡོད། ཀོར་སི་འགོ་འཛུགས་སོང་པ་ནེ་བ་དག་ས་ཚུག་པ་འི་ལས་རིམ་བོ་ཨོན་ལའིན་ཀོར་སི་བོ་མ་རྒྱལ་ལ་འགྲུལ་ལེན་འཇིག་བཏང་ཡིན་ནོག། མི་རིགས་ཤིག་དེ་ནེ་ང་ཏང་ཡུན་རིང་དུ་གནས་ཤེས་དང་། དེ་མི་རིགས་སི་དེ་ནེ་ང་ཏང་རིག་གཞུང་བོ་དེ་ནེ་ཡུན་རིང་དུ་གནས་ཤེས་སི་ཕི་ཡ་དེ་མི་རིགས་སི་སྐད་དང་ཡི་གེ་མ་ཁག་ཅན་ཡིན་མཁན་དེ་བོ་ནང་ཡིན་ན་བོར་ཏེ་ད་ལོ་ང་ཡི་དབུས་གཞུང་ནང་པའི་རིག་གནས་གཙུག་ལག་སློབ་གཉེར་ཁང་ངི་བོ་ཊི་སྐད་དང་རྩོམ་རིག་སྡེ་ཚན་ནི་ཌི་པཱརޓ་མེན་ཊི་ཕྱོགས་ནེ་དེ་ནེ་ཟླ་བ་གསུམ་མི་ཨོན་ལའིན་ཀོར་སི་དེ་ནེ་ང་ཏང་སར་ཊི་ཕི་ཀེཊ་ཀོར་སི་ཞུས་ཏེ་ཕྱག་འཁྱེར་སློབ་ཚན་ནེ་དེ་ནེ་ང་ཡི་སློབ་སྦྱོང་བོ་དེ་ནེ་ང་ཡི་སྐད་ཡིག་སྦྱང་ཅེས་སི་དེ་ནེ་ཀོར་སི་ཞིག་དེ་ནེ་ཟླ་བ་གསུམ་བོར་ཏེ་ཡོད། ད་འི་ཀོར་སི་བོ་ལ་དྭགས་སི་ནེ་ང་ཏང་ཨོན་ལའིན་འགྲུལ་ཀོར་སི་ཞིག་དེ་ནེ་གོ་མ་རང་ཡིན་འགྲོ། དེ་ནེ་འི་ཀོར་སི་བོ་ལེན་མཁན་དེ་ཨིན་ན་མ་ང་ཏང་སློབ་སྦྱོང་མཛད་མཁན་སློབ་ཕྲུག་མ་མང་པོ་ཞིག་སྐྱོད་དེ་འདུག། དེ་ནེ་མ་འོངས་པ་ནའང་དེ་ནེ་མུ་མཐུད་དེ་ང་ཞའི་འི་སར་ཊི་ཕི་ཀེཊ་ཀོར་སི་སྟིང་ནེ་ཡང་ཌི་པི་ལོ་མ་ཀོར་སི་ཀུན་དེ་ནེ་ང་ཞའི་དབུས་གཞུང་ནང་པའི་རིག་གནས་གཙུག་ལག་སློབ་གཉེར་ཁང་ནང་འགོ་འཛུགས་ཞུ་ཅེས་སི་ཕི་ཡ་ང་ཞའི་གྲ་སྒྲིག་ཞུ་ཡིན། ལ་དྭགས་རང་སྐྱོང་ཚོགས་པའི་ཁལ་ཆེ་ས་གནས་སི་སྤྱི་འཐུས་བློ་བཟང་ཤེས་རབ་བི་ཁོང་རའི་ས་གནས་སི་སྒམ་ཡུལ་གེ་ར་མང་རྒྱུ་ཏར་ཧིབ་ཏི་ཁལ་ཆེ་ཨལ་ཅི་སྙིང་ལ་དང་ལར་དོ་གུན་ནི་གཟིགས་སྐོར་མཛད་དེ་ས་ལྗང་ཡར་རྒྱས་སི་ལས་འགུལ་ལེན་ཡོད་མཁན་ནི་ལྟ་རྟོག་ཚད་ལེན་ན་མཛད་དོག། ཨིན་ན་དུས་ལ་ཁོང་ངི་ད་ལོ་དངུལ་གྲོགས་མང་པོ་གནང་བ་ཐོབ་སྟེ་ཡོད་མཁན་གུན་ནི་སྐོར་ལ་ཤད་ད་མཛད་དེ་འཇིག། འི་བོ་འགྲོ་སོང་ཆ་ཚང་ཅོ་ཅེས་ལ་ཤུགས་རྒྱབ་པ་མཛད་དོག། འི་སྐབས་སྤྱི་འཐུས་དང་མཉམ་པོ་ཁལ་ཆེ་PWD་ཨེག་ཛེ་ཀུ་ཊིབ་ཨིན་ཇི་ནེར་དང་འདྲེན་ཆུའི་སྐོར་ཨེག་ཛེ་ཀུ་ཊིབ་ཨིན་ཇི་ནེར་གུན་ཡང་གཟིགས་སྐོར་མཛད་དེ་ནོག། ལ་དྭགས་པ་དམག་མི་ཟུར་པ་ཚེ་རིང་ཡེ་ཤེས་ཁོང་རང་ངི་མཐོང་ངོམ་སི་སྐོར་ལ་ང་ཞའི་འཐུས་མི་ར་མེཤ་ཅན་དྲ་དང་མཉམ་པོ་ཞལ་ཏ་སལ་ཏེ་ཨིན་པིན། ཁོང་ངི་དམག་མི་དཔོན་པོ་ཀར་ནལ་ཚེ་དབང་རིན་ཆེན་དང་མེ་ཇར་ཧ་རི་ཅན་གུན་ནི་སྐོར་ལ་འཕྲོས་ཐུག་གིན་ཅིག་གཟིགས་མོ་ལ་མཛད། पाकिस्तान के साथ। फिर मैं पुंछ में गया था। पुंछ में बैठा है। पुंछ का उधर पहाड़ी पर बैठा है। पुंछ में? पुंछ में। उधर सब मर गया। अभी नहीं है, मेरे साथ तो कोई नहीं है, कोई नहीं रहा, सब मर गया, खत्म हो गया। बस। कोई नहीं, मेरे सब भर्ती हो गया। आपका कर्नल कौन होते थे? कर्नल आपका जो कर्नल साहब है, ये रिंचन साहब है ना? हाँ, हाँ। ཚེ་རིང་རིན་ཆེན་ཧེ། ཚེ་རིང་རིན་ཆེན། ནུབ་ར་ནུབ་ར་པ། हाँ। नुब रा में। वो ये। और चंद साहब? हाँ। मेजर हरिचंद बस्ता है। मेजर साहब हरिचंद। हरिचंद साहब उधर वो, उसका हाटवारी जापा सोनम है। मेजर हरिचंद। वही बस्ता। उनके साथ कैसे अनुभव था आपको? उनके साथ हम लामायुरु गया था। ओके। लामायुरु में उन लोगों ने सामान लेकर आ गया तोप का। बोलता है, बस ये ले जाके लद्दाख में पार्टी करना है, बोलता है। वो तो जब तक ये बासगो में पहुंच गया ना, बस उधर खत्म, तोप खत्म कर दिया। ओके। हाँ। ओके। སྲིད་བློན་ན་རེན་དར་མོ་དི་དེ་རིང་སྲིད་འཛིན་རམ་ནཱཐ་ཀོ་བིན་དང་མཉམ་པོ་ཞལ་འཛོམས་མཛད་དེ་ནོག། སྲིད་འཛིན་ལ་ཁོང་ངི་འཛམ་གླིང་དང་ཡུལ་ལི་མདའ་ནི་ཀ་ཉེ་དུབ་བྱུང་ཁན་ནི་གནས་སྐབས་ཁག་ཅན་གུན་ནི་སྐོར་ལ་ཤད་ད་མཛད་དེ་ནོག། ཞལ་འཛོམས་ནི་སྐོར་ལ་སྲིད་འཛིན་ནི་ཊུ་ཝིཊ་བརྒྱུད་དེ་ཤད་ད་མཛད་དེ་ནོག། སྲིད་བློན་ན་རེན་དར་མོ་དིས་ཨཱཏྨ་ནིར་བྷར་བྷ་རཏ་ཨེཔ་ཨི་ནོ་ཝེ་ཤན་ཅེ་ལེནཇ་འགོ་འཛུགས་རྟེན་འབྲེལ་མཛད་དེ་ནོག། འི་བོ་རྒྱ་གར་ཌི་ཇི་ཊལ་ལི་ཐོག་ནེ་རང་བོས་ཅན་ཅོ་ཅེས་སི་དམིགས་གཞི་ཞིག་ཨིན་ནོག། बेहतरीन और पेशेवर आईटी प्रोफेशनल्स के मामले में भारत दुनिया का सबसे साधन संपन्न देश है। अब देश को एप्लीकेशन यानी ऐप के मामले में भी आत्मनिर्भर बनाने की तैयारी है। इसके लिए प्रधानमंत्री नरेंद्र मोदी ने आत्मनिर्भर भारत app innovation challenge की शुरुआत की है। इसका मकसद है देश में इनोवेटिव ऐप का इकोसिस्टम तैयार करना। अपने ट्विटर अकाउंट पर इस चैलेंज का ऐलान करते हुए प्रधानमंत्री ने लिखा, आज विश्व स्तरीय made in India apps बनाने के लिए तकनीकी और स्टार्टअप समुदाय में अपार उत्साह है। इसके लिए @JioLmeity और @Aim2Innovate मिलकर आत्मनिर्भर भारत app innovation challenge शुरू कर रहे हैं। अपने लिंक्डइन अकाउंट पर चैलेंज के बारे में विस्तार से पीएम मोदी ने जानकारी दी। उन्होंने लिखा, ये चैलेंज दो ट्रैक पर चलेगा। पहला चैलेंज देश के मौजूदा ऐप को प्रोत्साहित करने का होगा। दूसरी चुनौती नए विश्व स्तरीय ऐप बनाने की। E learning, work from home, gaming, व्यापार, मनोरंजन, सोशल नेटवर्किंग और अन्य क्षेत्रों से जुड़े हो सकते हैं ऐप। ऐप को विकसित करने में और आगे बढ़ाने में सरकार की मिलेगी मदद। ट्रैक 1 मिशन मोड में चलेगा। एक महीने के भीतर मौजूदा ऐप की होगी पहचान। ट्रैक 2 नए ऐप बनाने और उनको सही प्लेटफॉर्म उपलब्ध कराने पर केंद्रित रहेगा। प्रधानमंत्री ने देश की युवा पीढ़ी को परंपरागत खेलों को आगे बढ़ाने और बुजुर्गों की चुनौतियों को कम करने के लिए नए ऐप बनाने के सुझाव भी दिए। हमारी युवा पीढ़ी के लिए भी, हमारे स्टार्टअप्स के लिए भी यहाँ एक नया अवसर है और मजबूत अवसर है। हम भारत के पारंपरिक इंडोर गेम्स को नए और आकर्षक रूप में प्रस्तुत करें। उनसे जुड़ी चीजों को जुटाने वाले, सप्लाई करने वाले स्टार्टअप्स बहुत पॉपुलर हो जाएंगे। और हमें ये भी याद रखना है, हमारे भारतीय खेल भी तो लोकल है और हम लोकल के लिए वोकल होने का प्रण पहले ही ले चुके हैं। प्रधानमंत्री ने ये भी कहा कि अगर आपके पास कोई ऐसा प्रोडक्ट है या फिर आपको लगता है कि कुछ अच्छा करने का दृष्टिकोण और क्षमता है, तो टेक कम्युनिटी के साथ जुड़ जाइए। हाल ही में देश ने राष्ट्रीय सुरक्षा पर खतरे के मद्देनजर 59 चीनी मोबाइल ऐप को प्रतिबंधित किया है। प्रधानमंत्री मोदी के आह्वान पर देश में ऐसे ऐप बनेंगे जो न सिर्फ यहाँ की जरूरतें पूरा करेंगे, बल्कि दुनिया के लिए भी जरूरी होंगे। सुधाकर दास, डीडी न्यूज, दिल्ली। ཡུལ་ལི་རྒྱལ་ས་ལྡི་ལི་ནང་ང་ཀོ་ཝིཌ་19་འཕེལ་ཅེས་གུན་འགག་ཅེས་སི་ཕིའ་སྤྱི་ཡོངས་ནེ་ལས་སེ་ཧྲུལ་ལེན་ཅིག་བཏང་ནོག། འི་བོ་ནང་ངི་ནང་ང་བོར་ཏེ་གཙོ་གཞུང་ངི་ནང་ངི་ལོན་ཁུངས་DRDO་དང་ཊ་ཊ་སན་གསུམ་ཀའི་ཟུང་འབྲེལ་ལ་ཞག་12་སི་ནང་ཁུག་ག་ཀོ་ཝིཌ་19་ནི་སྨན་ཁང་གྲུབ་སྟེ་ཡོད་ཁན་བོ་ནང་བློན་ཨ་མིད་ཤཱ་སྲུང་སྐྱོབ་བི་བློན་པོ་རཱཇ་ནཱཐ་སིང་དང་ཁམས་བདེ་བློན་པོ་ཌོག་ཊར་ཧར་ཤ་ཝར་དན་གུན་ནེ་གཟིགས་སྐོར་མཛད་དེ་ནོག། འགོ་སྐྱོང་གུན་ནི་སྨན་ཁང་ངི་ནང་ང་ནད་པ་གུན་ལ་སྨན་དཔྱད་དི་ཞབས་སོགས་གུན་ནི་སྐོར་ལའང་ལྟ་རྟོག་ཚད་ལེན་མཛད་དོག། འི་སྨན་ཁང་ངི་ནང་ང་ནད་པ་1000་གི་ཕིའ་སྨན་དཔྱད་དི་གྲ་སྒྲིག་མཛད་ཡོད་དེ་ནོག། འི་ཕྲོ་ICU་ཡི་ཞབས་ཏོག་སང་ཡོད་དེ་ནོག། གཟིགས་སྐོར་རི་སྟིང་ནེ་སྲུང་སྐྱོབ་བི་བློན་པོ་རཱཇ་ནཱཐ་སིང་ངི་སྨན་ཁང་བོ་འཛམ་གླིང་སྤྱིའི་ཟླ་ནེ་ཁམས་བདེ་ཚོགས་པའི་ཁྲིད་སྟེགས་ནང་བཞིན་ནད་པ་གུན་ལ་སྨན་དཔྱད་དི་ཞབས་ཏོག་རྒྱལ་ཤོག་བཏང་ཅེས་སི་དམིགས་གཞི་དང་མཉམ་པོ་སྨན་ཁང་གྲུབ་སྟེ་ཡོད་ཁན་ནི་སྐོར་ལ་ཤད་ད་མཛད་དེ་ཨིན་པིན། ཨ་མར་ནཱཐ་བྲག་ཕུག་གི་གནས་མཇལ་ལི་ཕི་ཡ་དེ་རིང་ནེ་ཕར་ལ་ཨར་ཏི་མཛད་ཅེས་འགོ་འཛུགས་མཛད་དེ་ནོག། ཇམ་མུ་ཁ་ཆུ་ལེ་ལེཕ་ཊེ་ནེནཊ་ག་ཝར་ནར་གི་རིཤ་ཅན་དྲ་མུར་མུ་དང་ཁོང་ངི་ནང་མི་གུན་སྐྱོད་དེ་མཇལ་ཁ་ལེན་ན་མཛད་དེ་ནོག། ཡང་སྨོན་ལམ་མཛད་དེ་ནོག། ཀོ་རོ་ན་བྷའི་རས་སི་བྱས་ཏེ་འི་སྨོན་ལམ་ཚོགས་མཁན་ནི་ནང་ང་གཞན་གྲོང་མི་སུ་ཞིག་གང་ཁག་ལེན་ཅེས་སི་སྣང་བ་མ་སལ་ལ་ཡིན་པིན། གནས་ཚུལ་ལྡེ་མོ་ཏེའོ་ཡིན་ནོག། གོ་མ་རང་སྨོན་ལམ་ཚོགས་མཁན་བོ་རྒྱང་མཐོང་ཁང་བརྒྱུད་དེ་གཟིགས་ར་ཕུལ་ཏེ་ནོག། ཕྱོགས་གཞན་ཞིག་ནེ་སྲུང་སྐྱོབ་བི་གྲ་སྒྲིག་དམ་པོ་དང་ཀོ་ཝིཌ་19་ནི་ནད་ཡམས་མི་སྒྲིག་ཁྲིམས་གུན་སྣང་ངི་ནང་ང་བོར་ཏེ་ཨ་མར་ནཱཐ་གནས་མཇལ་ལི་ཕི་ཡ་གྲངས་ཀ་ཉུང་ངུན་ནི་ནང་ང་མཇལ་ཁ་སལ་ཅེས་ཡིན་ནོག། ཞག་དུང་གནས་མཇལ་པ་500་ཞིག་ག་མཇལ་ཁ་ལེན་ཅེས་སི་སྣང་བ་ཐོབ་སྟེ་ནོག། འཛམ་གླིང་སྤྱིའི་ད་ནི་ཁམས་ཚན་ཚོགས་པ་ཡང་ན་WHO་ཧའི་ཌྲོ་ཨོག་སི་ཀློ་རོ་ཀུན་ལོ་པི་ན་བིར་རི་ཊོ་ན་བིར་གུན་ཀོ་ཝིཌ་19་ནི་སྨན་དཔྱད་དི་ནང་ང་སོ་སོ་ཕེས་ཏེ་ནོག། འི་ལས་ཚིར་བོ་ཀོ་ཝིཌ་19་ནི་སྨན་དཔྱད་དི་ནང་ང་བཀོལ་ཅེས་གུན་དགག་ཅེས་སི་ཕི་ཡ་ལེན་ཏེ་ནོག། འི་སྐོར་ལ་ཞིབ་དཔྱོད་ཅོ་ཅེས་སི་ཕི་ཡ་ལས་སྡེ་ཞིག་གང་བཙུགས་ཏེ་ནོག། སྟིང་མཇུག་པའི་ཀ་གནས་ཚུལ་ཁག་ཅིག་གུན་ཡང་ལན་ཅིག། ལ་དྭགས་ལ་བརྟན་གཞི་ཅན་ནི་ཡར་རྒྱས་ཁྱོང་ཅེས་སི་ཕི་ཡ་Mission Organic Development Initiative་དང་གྲིན་ཧའུས་འཆར་གཞི་འགོ་འཛུགས་རྟེན་འབྲེལ་ལ་དྭགས་སི་ལེཕ་ཊེ་ནེནཊ་ག་ཝར་ནར་རི་མཛད་དེ་ནོག། ལ་དྭགས་སི་ནང་ང་ཀོ་ཝིཌ་19་ནི་ནད་པ་རྒྱལ་ཅེས་སི་ཚད་བརྒྱ་ཐོག་ནེ་82་སི་ཀ་ལེབས་ཏེ་ཡོད་དེ་ནོག། ཡང་BJP ཇེ་ནེ་རལ་སེ་ཀྲེ་ཊ་རི་རམ་མ་དྷབ་ལ་དྭགས་སི་ཞག་གསུམ་མི་གཟིགས་སྐོར་མཛད་དེ་འཇིག་ཏང་ནོག། ཨི་ན་གུན་དང་མཉམ་པོ་དེ་རིང་གི་གནས་ཚུལ་ཐོན། ཇུ་ལེ།